संघर्षर माने गोटे गछरु पत्र झड़िले जेमती पुणी कणी उठे तामाने संघर्ष संघर्ष जे जीवन में आगू बढ़ी चली संघर्ष कर जीवन सारा तो चलवा किंतु गोटे नारी भूमिका अत्यंत गुरुत्वपूर्ण आमे पचारि बुझीबा हमर मैडम कोटू मैडम स्वागत संघर्ष टीवी की नमस्कार आपन नाटा नमस्कार सुदर्शा पंडा भारतीय जनता पार्टी पूरी तरफ आपण संघर्ष टीवी को शुभेच्छा आज आमर कार्यक्रम ये आंतर्जातिक महिला दिवस उपलक्षे एक माराथन मिनी माराथन एवं गोटे संगीत प्रतियोगिता नृत्य प्रतियोगिता ये सब कार्यक्रम ये महिला मान विकसित भारत रे गोटे निश्चिंत स्थान केमती मिल महिला माने वर्तमान जो भाया घर कोणरू पाद बाहर को थापिकी समाज सब पुरुष वर्ग सहित समान समान भाव में पाद थापी समृद्ध आगे देश को प्रति सहित समाज को राष्ट्र को विकसित कर तेणु नारी मान भूमिका सर्वत्र पूज्य सर्वत्र से नमस्य पूज्यस्य नारी मान से शक्ति को आज बंचासी आम करने को चेष्टा करूँ तेणु प्रभु जगन्नाथ पाखे आशा करुचु जे यही जो कार्यक्रम आज भारतीय जनता पार्टी महिला माने करुचंती सेटा समस्त गोटे उदाहरण हो समस्त प्रेरित समाज में नारी भूमिका अत्यंत गुरुत्वपूर्ण नारी एक सृष्टि नारी एक जननी नारी एक माया नारी चाहिए सब किसी कर समाज में आम सशक्तिकरण नारी गोटे भूमिका रही अत्यंत गुरुत्वपूर्ण जहाँफल कि नारी समाज में आगू आगू जावा निहाती आवश्यक आम समाज में नारी मान अत्याचार अहिंसा सब किसी सहवाक पड़े तेणु नारी आम आमर जड़े अच्छा जड़े अपा मैडम अच्छा मैडम नमस्कार आम संघर्ष टीवी की स्वागत धन्यवाद परिचय धन्यवाद जय जगन्नाथ समस्त को नमस्कार मुझे बीजेपी जिला सभापति महिला मोर्चार आमर मैडम आज जो नारी आमर जो प्रतियोगिता कौन प्रतियोगिता कौन आमर प्रकृत मुख्य लक्ष्य है नारी मैंने केमती घर बाहर को आसिक सक्षम हे जो भाव समाज असजड़ा अच्छी महिला मान भूमिका बहुत 50% कहले चले भारतीय जनता पार्टी से महिला मान बहुत अग्राधिकार देती आज जो आंतर्जातिक दिवस महिला दिवस हो उपलक्षे आम आज पूरी विधानसभा 6टी मंडल प्रतियोगिता रखी सब स्पोर्ट्स ये गुड़ाक सब सरीगला बर्तमान आम गोटे अंताक्षरी माराथन भी रखीचु या महिला मैंने केमती भाव घर आज बाहर के खुशी लगुच महिला मैंने कि भाव आज समस्ते यही प्रतियोगिता अंशग्रहण कर स्वावलम्बी हे आग को जी बहुत महिला आम समय मुझे बहुत पुराना ये आसी आम समय देखी झीटी को बापा माँ मैंने घर छाड़ू ना कि आज समय महिला मैंने आज घर बाहर स्वावलम्बी होती कौटी चाकरी कर राजनीतिक होती मु मोर अनुभूति कहूँ मो जिलार डीसीएम प्रभाती परिड़ा महाशय आदर्श अनुप्राणित राजनीति आसती मुझे देखी सी कि भाव से समय बहुत कष्ट आ परिश्रम कर आज ओडिशार जड़े मान्य मान्यगण व्यक्ति होती आम महिला मान प्रेरणा देते आमे भी बहुत खुशी जे आम जिला गोटे उपमुख्यमंत्री पाई तेणुक किभली भाव ये कार्यक्रम आहरी आगे जीव आमर मार्च 8 रे ये प्रोग्राम आम रखीचु जो कंपटीशन सब से महिला मान प्राइज देबू आमर बाहर को एति भारतीय जनता पार्टी आम बाहर को जो महिला मान योजना जो मिशन शक्तिर उद्देश्य महिला मान सब घर बाहर करने सरकार भी गोटे सुभद्र योजना भी आरंभ कर सब महिला मान केमती भाव 5 पैसा पाइक छोट छोट बेपार करें से भी सरकार बहुत महिला को घर आनी पारुची आग समय मुझे बीजेडी समय देखी महिला मान खाली गोष्ठी करी इलेक्शन कम लगाते कि भारतीय जनता पार्टी उद्देश्य महिला मान आग को आने सहित उन्नति कि भाव से समाज में ठिया हो पारे से बहुत
କାର୍ଯ୍ୟ କରାଯାଉଛି? ଆଜି ଡେଟ୍ରେ ନାରୀମାନେ ବହୁତ ଆଗକୁ ଗଲେଣି ଆଉ ଏଇ ପୁରୀ ଜିଲ୍ଲାରେ ଆମର ଯାଇପାରିବେ ତ ଆଗକୁ ସବୁ ନାରୀମାନେ ଏଇ ମାନେ ଆୟୋଜନରେ ସବୁ ଆଗକୁ ଯାଇପାରିବେ ତ? ନିଶ୍ଚିତ। ମୁଁ ତ ଚାରି ଥର ଜିଲ୍ଲା ସଭାପତି, ମୁଁ ବି ଜଣେ ହାଉସ୍ ୱାଇଫ୍। ମୁଁ ବି ନିଜକୁ ଗର୍ବିତ ଅନୁଭବ କରେ ଯେ ଭାରତୀୟ ଜନତା ପାର୍ଟି ମୋତେ 4 ଥର ଜିଲ୍ଲା ସଭାପତି କରିଛି। ଆପଣଙ୍କର ଉଦାହରଣ ସ୍ୱୟଂ DCM ପ୍ରଭାତୀ ପରିଡ଼ା, ଆଉ ଆମେ ଉଦାହରଣ ଆପଣଙ୍କୁ କ'ଣ ଦେବୁ? ପ୍ରତ୍ୟେକଟି ଜୀବନରେ ନାରୀଙ୍କର ଭୂମିକା ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ। ଆମର ମ୍ୟାଡ଼ାମ୍ କହିଲେ, ଜ୍ୟୋତି ବାପା ମ୍ୟାଡ଼ାମ୍ କହିଲେ ଆଉ ବହୁତ ଗୁରୁତ୍ୱପୂର୍ଣ୍ଣ। ତେଣୁ ଆମର ବୁଝିବା ଆମର ସଂଘର୍ଷ ପ୍ରଭାତୀ ଦାସ, ଶରଧାବାଲି ମଣ୍ଡଳର ମହିଳା ସଭାନେତ୍ରୀ। ଆଜି ଆମର 6ଟି ମଣ୍ଡଳକୁ ନେଇ ଆମର ଏଠି ଗୋଟେ ଯେଉଁ କାର୍ଯ୍ୟକ୍ରମ ହେଉଥିଲା। ଆମର ଏ କାର୍ଯ୍ୟକ୍ରମର ଉଦ୍ଦେଶ୍ୟ ହେଲା ସମସ୍ତ ଅପାମାନଙ୍କୁ ବା ଭଉଣୀମାନଙ୍କୁ ଏକତ୍ରିତ କରିବା, ସେମାନଙ୍କୁ ଘରୁ ଆଣିବା, ଯେଉଁ ଘର କୋଣରେ ଯେଉଁ ମହିଳାମାନେ ରହିଯାଉଥିଲେ ବା ଅପାମାନେ ଭଉଣୀମାନେ ଯେଉଁ ରହିଯାଉଥିଲେ ସେମାନଙ୍କୁ ବାହାରକୁ ଆଣିବା, ସେମାନଙ୍କୁ ସଶକ୍ତ କରିବା, ସେମାନଙ୍କୁ ଦୁନିଆ ବିଷୟରେ ଜଣେଇବା ଏବଂ ନାରୀ ଅବଳା ନୁହେଁ, ଦୁର୍ବଳ ନୁହେଁ, ତାଙ୍କୁ ସକ୍ଷମ କରିବା। ଏହି ହେଲା ଆମମାନଙ୍କର ଉଦ୍ଦେଶ୍ୟ। ଜୟ ଜଗନ୍ନାଥ। ଆମର ପ୍ରଭାତୀ ମ୍ୟାଡ଼ାମ୍ କହିଲେ ଯେ ବର୍ତ୍ତମାନ ନାରୀଙ୍କ ବିଷୟରେ ନାରୀ ସୁରକ୍ଷା କେତେ ପ୍ରଦାନ କରେ ଆଉ ଆମର ବୁଝିବା ଆଉ ଜଣେ ନାରୀ ଆମର ଅଛନ୍ତି ଯେହେତୁ ତାଙ୍କର ବୁଝିବା ନାରୀଙ୍କ ବିଷୟରେ କିଛି। ଜୟ ଜଗନ୍ନାଥ। ମୁଁ ଲକ୍ଷ୍ମୀ ପ୍ରିୟା ସ୍ୱାଇଁ, ପୂର୍ବତନ ମାନେ ଜିଲ୍ଲାର ଜେନେରାଲ ଭାଇସ୍ ପ୍ରେସିଡେଣ୍ଟ ମହିଳା ମୋର୍ଚ୍ଚାର ପୁରୀ ଜିଲ୍ଲା। ଆଉ ବର୍ତ୍ତମାନ ଏବେ କାର୍ଯ୍ୟକର୍ତ୍ତା ଅଛି ମଣ୍ଡଳ ସଭାପତିର। ବର୍ତ୍ତମାନ ଯେଉଁ ନାରୀ ଭିତରେ ଆମର ଆସିଛି, ଆମର ସଭାମନ୍ତ୍ରୀ ଅଛନ୍ତି ପ୍ରଭାତୀ ପରିଡ଼ା, ସେ ସୁଭଦ୍ରା ଗୋଟେ ଯୋଜନା କରିଛନ୍ତି ମହିଳାମାନଙ୍କ ପାଇଁ। ଯେଉଁ ନାରୀମାନେ ଘର କୋଣରେ ବସି ଯାଉଥିଲେ, କିଛି କରିପାରୁନଥିଲେ, ଆଗକୁ ଯାଇପାରୁନଥିଲେ, ସେଥିପାଇଁ ସିଏ ବି ଗୋଟେ ନାରୀ। ସେଇ ନାରୀ ହେଇକି ଯେତେବେଳେ ଆସିଛନ୍ତି ଆମମାନଙ୍କ ପାଇଁ, ସିଏ ଗୋଟେ ଦୁର୍ଗାମୟୀଙ୍କ ରୂପ ନେଇକି ଆମ ପାଇଁ ସେ ଆସିଛନ୍ତି। ସେଥିପାଇଁ ପ୍ରତ୍ୟେକ ଘରେ ଘରେ ଯେଉଁମାନେ ନାରୀ ନିଜର କଷ୍ଟ ଦୁଃଖକୁ କହିପାରୁନଥିଲେ କି ଆଗକୁ ଯାଇପାରୁନଥିଲେ, ଆଜି ସେଇ ନାରୀ ଆଜି ଆମମାନଙ୍କୁ ପରିବର୍ତ୍ତନ କରିଛନ୍ତି। ପ୍ରତ୍ୟେକ ନାରୀ ସମସ୍ତଙ୍କୁ ମୁଁ ବି କହିବାକୁ ଚାହୁଁଛି, ଯେଉଁମାନେ ବି ଆଜିକା ଡେଟ୍ରେ ଦୁଃଖ ମାନେ ସହିଛ, ସେଇମାନେ ଘର କୋଣରେ ରୁହନ୍ତୁ ନାହାନ୍ତି, ଆଉ ଆଗକୁ ଆସନ୍ତୁ। ଆଗକୁ ଆସିକି ଆପଣ ଦେଖନ୍ତୁ କ'ଣ ହେଉଛି। ସେଥିପାଇଁ ଆମେ ଆଜି ଗୋଟେ ଯେଉଁ ମହିଳାମାନଙ୍କ ପାଇଁ ଗୋଟେ ଓମେନ୍ସ ଡେ ଅଛି, ଯାହାଦ୍ୱାରା ମାର୍ଚ୍ଚ 8ରେ ସେଇଟା ଆମକୁ କରାଯାଉଛି। ସବୁ ଘର କୋଣରୁ ମହିଳାମାନଙ୍କୁ ଆମେ ଡାକୁଛୁ, ଆରେ ଆମେ ସବୁ କରିପାରିବା। ଆମେ ଯଦି ଘରେ 24 ଘଣ୍ଟା ରହିକି ପିଲା ଛୁଆ ସ୍ୱାମୀ ସମସ୍ତଙ୍କର ଦାୟିତ୍ୱ ନେଇପାରୁଛେ ସେଇଠି, ତାହେଲେ ବାହାରେ ଆସିକି ଆମେ କାହିଁକି ଦାୟିତ୍ୱ ନେଇପାରିବାନି? ଆମେ ନିଶ୍ଚୟ ଦାୟିତ୍ୱ ପାରିବା। ନାରୀ ହେଉଛି ଗୋଟେ ନିଆଁ, ଯଦି ନିଆଁ ଯେଉଁଠି ଲାଗେ ତାକୁ ବହୁତ ପାଣି ଆସିକି ବି ଲିଭାଇବାକୁ ପଡ଼େ, କେଉଁ ନାରୀ ସେଠି ଲିଭେ କି ନ ଲିଭେ। ସେଇଥିରୁ ଆମେ ହେଉଛୁ ଗୋଟେ ନାରୀ। ଆମେ ଆଗକୁ ଯିବା। ଆମର ଯେଉଁ ମହିଳା ଦିବସଟା ଆସିଛି, ପ୍ରତ୍ୟେକ ଗାଁ ମଣ୍ଡଳରୁ ମହିଳାମାନେ ଆସିଛନ୍ତି, ଆମର କିଛି ଏରିଆ ମାନଙ୍କରୁ ଆସିଛନ୍ତି। ସେହି ମହିଳାମାନେ ଯେଉଁ ଏକତାଟା ହେଇଛନ୍ତି, ଆମକୁ ବହୁତ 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 ଭଲ ଲାଗୁଛି। ଆଉ ପ୍ରକୃତରେ ଆମର ଯେଉଁ ମନ୍ତ୍ରୀ ଅଛନ୍ତି ପ୍ରଭାତୀ ଅପା, ତାଙ୍କୁ ଆମର କୃତିଜ୍ଞ ନମସ୍କାର। ସିଏ ଆଜି ସବୁ ଘରର କ'ଣ ନାରୀମାନଙ୍କୁ ବାହାରକୁ ଆଣିଛନ୍ତି। ଏତିକି କହିକି ମୋ ବକ୍ତବ୍ୟଟା ମୁଁ ଶେଷ କରୁଛି। ମ୍ୟାଡ଼ାମ୍ ଏଠି ଯେଉଁ ଉପସ୍ଥିତ ଅଛନ୍ତି ଏ ମିଟିଂରେ, ଆମର ଏଇ ମିଟିଂଟା କେତେ ଆଗକୁ ଯିବ ଆଉ ଯେଉଁ ଆମର ଯେଉଁ ମେଳାଟା ଆମର ହେବ ସୁଭଦ୍ରା ମେଳାଟା, ତା ବିଷୟରେ କିଛି କୁହନ୍ତୁ। ହଁ, ଆମେ ଯେତେବେଳେ ସମସ୍ତଙ୍କୁ ଏକାଠି କରିପାରିଛୁ, ସମସ୍ତ ଭଉଣୀମାନଙ୍କୁ ମାଆମାନଙ୍କୁ ଆମେ ଏକାଠି କରିପାରିଛୁ, ତ ଆମେ ଚାହୁଁଛୁ ନିଶ୍ଚୟ ଆଗକୁ ଯାଇପାରିବ। ଆମେ ଯେତେବେଳେ ଆଗକୁ ଆସିଛୁ ଆଉ ପଛକୁ ଫେରିବୁ ନାହିଁ। ଏତିକି ମୁଁ କହିକି ମୋ ଶେଷ କରୁଛି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ବର୍ତ୍ତମାନ ନାରୀର ଭୂମିକା ତ ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ। ଆଉ ନାରୀ ଚାହିଁଲେ ଯେହେତୁ ପରିବାରକୁ ସେ ଚଳେଇ ପାରୁଛି, ସେ ସମାଜକୁ ବି ଚଳେଇ ପାରିବ। ନାରୀର ଜୀବନ ଘର କୋଣରେ ନୁହଁ, ସମାଜ ଆଗରେ। ସେଥିପାଇଁ ଜୟ ଜଗନ୍ନାଥ।